ພຸດທະສາສະໜາຊິຢູ່ໄດ້ກໍຍ້ອນພຸດທະບໍລິສັດທັງສີ່. ຕອນນີ້ຄືເຫຼືອແຄ່ສາມເສົາ, ຄັນອອກໄປເສົາໃດເສົາໜຶ່ງກະຊິເລີ່ມເບິດໄປ. ຕອນນີ້ກະເລີ່ມເຫຼືອແຄ່ສອງແລ້ວ, ຜູ້ຊາຍບໍ່ມີຄືອຸບາສົກ. ຄືຈັ່ງມາຟັງເທດນີ້ ມີຜູ້ຊາຍຈັກຄົນ? ບໍ່ມີ. ຜູ້ອອກຂ້າງນອກບໍ ເຕັມໜຶ່ງ. ຫາຄົນມາຟັງເທດຟັງທຳບໍ່ມີ. ແຕ່ຄັນເປັນງານໝໍລຳຊິງ ງານລື່ນເລີງຫັ້ນນະ ບໍ່ອຶດ ຕີກັນສະໜັ່ນຫວັ່ນໄຫວ. ເລີ່ມເບິດແລ້ວໃດ໋ບາດນີ້. ບາດນີ້ຍາມໃດເພິ່ນວ່າສາສະໜານັ້ນຍາມຊິຂຶ້ນຊື່ວ່າເບິດແລ້ວ? ຍາມໃດບໍ? ເມື່ອປະລິຍັດອັນຕະລະທານ, ຄົນຊິບໍ່ເລີ່ມສຶກສາໃນທຳຄຳສັ່ງສອນຂອງພະພຸດທະເຈົ້າ. ນັ້ນຄືປະລິຍັດອັນຕະລະທານ, ແຕ່ເຖິງກະນັ້ນ ສາສະໜາພຸດກໍຍັງບໍ່ທັນເບິດ. ສອງ ປະຕິບັດອັນຕະລະທານ. ໃນຍຸກຄູ່ມື້ນີ້ ເປັນຍຸກແຫ່ງການບໍ່ປະຕິບັດ, ແຕ່ຊິເປັນຍຸກແຫ່ງການໃຫ້ທານ. ໃຫ້ທານນີ້ຊິຫຼາຍກວ່າການປະຕິບັດ. ຄັນປະຕິບັດນີ້ຍາກ, ຜູ້ໃດກໍຄາຍາກ. ຜູ້ຂ້າຄາເຈັບຫຼັງເຈັບແອວ, ຄາເຈັບປວດເປັນນັ້ນເປັນນີ້, ຜູ້ຂ້າຄາຍາກລູກຍາກຫຼານ ບໍ່ມີ, ມີກໍໜ້ອຍ. ຄັນມີກະ ປະຕິບັດກະຊິເລີ່ມເສື່ອມໄປ. ປະຕິເວດອັນຕະລະທານບາດນີ້, ເມື່ອປະຕິເວດອັນຕະລະທານນີ້ ເມື່ອບໍ່ມີການປະຕິບັດ, ປະຕິເວດອັນຕະລະທານຄືເລີ່ມສິ້ນໄປ, ການບັນລຸມັກຜົນນິບພານກະຊິເລີ່ມຫ່າງຫາຍຈາງໄປເລື້ອຍໆ. ແລະປະການທີສີ່ ເພິ່ນວ່າລິງຄະອັນຕະລະທານ ຄືການແຕ່ງໂຕຂອງສະມະນະພິກຂຸ ກະຊິເລີ່ມຫາຍໄປ, ເລີ່ມຊິພາກັນໃສ່ເສື້ອຄືຈັ່ງໂຍມ. ການແຕ່ງກາຍຂອງພິກຂຸສົງອົງຄະສາມະເນນກະເລີ່ມຊິເບິດໄປ. ແຕ່ເຖິງກະນັ້ນ ສາສະໜາກະຍັງບໍ່ທັນເບິດ. ຍາມໃດສາສະໜາເບິດ? ຄືທາດອັນຕະລະທານ. ທາດອັນຕະລະທານນີ້ ເດີມທີແລ້ວ ພະບໍລົມສາລີລິກະທາດ ຫຼືກະດູກຂອງພະພຸດທະເຈົ້ານີ້ ເພິ່ນຊິອະທິຖານໃຫ້ກະຈາຍໄປຍັງທົ່ວໂລກ ແລ້ວຄົນຊິກາບໄຫວ້ສັກກາລະບູຊາ. ຍາມໃດຄົນບໍ່ກາບໄຫວ້ສັກກາລະບູຊາທາດນັ້ນ, ທາດນັ້ນກະຊິສະເດັດໄປຍັງໝ່ອງອື່ນ, ໝ່ອງຄົນກາບໄຫວ້ສັກກາລະບູຊາຍາມນັ້ນ, ແຕ່ຍັງບໍ່ທັນອັນຕະລະທານ. ແຕ່ອັດຖະກະຖາຈານເພິ່ນບອກວ່າ ເມື່ອຄົບຮອດ 5000 ປີ, ທາດທັງຫຼາຍທັງມວນທີ່ຢູ່ໃນທົ່ວໂລກນີ້ ຊິມາລວມໂຕກັນເປັນອົງພະສຳມາສຳພຸດທະເຈົ້າ ຢູ່ໃຕ້ໂພທິມົນທົນ ຫຼືຕົ້ນອັດສະຖະພຶກ ຫຼືຕົ້ນໂພ. ເພິ່ນມາຮ່ວມໂຕກັນເປັນອົງພະພຸດທະເຈົ້າພະອົງໜຶ່ງ ຫຼືເຄີຍເປັນພະພຸດທະເຈົ້າມາກ່ອນ. ແລ້ວຍາມນັ້ນຄົນຊິບໍ່ສົນໃຈໃນທຳຄຳສັ່ງສອນຂອງພະພຸດທະອົງ. ຄົນຊິງຽຫູໄປທາງອື່ນ, ໄປສົນໃຈໃນສິ່ງອື່ນຫຼາຍກວ່າ. ແຕ່ເມື່ອເພິ່ນລວມໂຕກັນແລ້ວ, ຍາມນັ້ນແຫຼະ ເທວະດາທັງຫຼາຍໝື່ນໂລກະທາດ ຊິມາພາກັນກາບໄຫວ້ສັກກາລະບູຊາ ແລ້ວຊິພາກັນເຊຊ່ອງສາທຸການ ຕະຫຼອດເຖິງພາກັນຮ້ອງໄຫ້ວ່າ ໂອ ສາສະໜານີ້ຊິເບິດໄປແລ້ວ. ຍາມນັ້ນແຫຼະ ເຕໂຊທາດ ຫຼືທາດໄຟ ກະຊິມາເຜົາໄໝ້ອົງພະພຸດທະຮູບທີ່ເປັນພະພຸດທະເຈົ້າ. ແລ້ວຍາມນັ້ນແຫຼະ ຍັງຖືວ່າສາສະໜາພຸດນັ້ນເບິດສິ້ນໄປ. ບາດນີ້ເຮົາເບິ່ງໆໄປແລ້ວ ລ່ວງມາແລ້ວໃດ 2500 ກວ່າປີ, ຊິເຂົ້າອີກຈັກກີ່ປີ ໃກ້ຊິເບິດແລ້ວໃດ. ເມື່ອຍຸກນີ້ແລ້ວຄົນຊິອາຍຸສັ້ນ ຮອດອາຍຸ 75 ປີກໍຖືວ່າມີບຸນມາກໂຂແລ້ວ, ແຕ່ໂດຍສ່ວນມາກຊິຕາຍກ່ອນ. ໂດຍສ່ວນມາກແລ້ວ ຫາຄົນອາຍຸ 80 90 ເຖິງ 100 ນີ້ບໍ່ຄ່ອຍມີ. ເພາະວ່າຫຍັງ? ມັນເປັນຍຸກທີ່ເສື່ອມ. ເມື່ອຮອດຍຸກທີ່ເສື່ອມປຶບນີ້ ຕ່ຳລົງມາ ຕ່ຳລົງມາ ຈົນຮອດຕ່ຳສຸດນີ້ ເຂົາເອີ້ນວ່າ 10 ປີ ໃນຍຸກນັ້ນນະ. ເມື່ອຮອດຕອນນັ້ນແຫຼະ ສາສະໜາບໍ່ມີແລ້ວ. ເພື່ອໃນຮອດຕອນນັ້ນແລ້ວ ສາສະໜາພຸດເຮົານີ້ຊິບໍ່ມີ. ອາຍຸ 5 ປີ ຄົນຊິແຕ່ງງານກັນ. ແຕ່ເມື່ອຮອດຍາມນັ້ນແຕ່ງງານກັນ ເຂົາກໍຊິເສບສົມ ເຫັນລຸງປ້ານ້າອາເປັນຜົວເປັນເມຍກັນ, ພີ່ກັບນ້ອງກໍຮັກແພງກັນເໝືອນກັບຜົວເມຍ ສາມີພັນລະຍາກັນ ເສບສົມກັນໄປ. ແມ່ກັບລູກກໍຊິແຕ່ງງານກັນຍາມນັ້ນນະ. ຕະຫຼອດເຖິງຈົນຮອດມິກຄະສັນຢີຍຸກ, ຍຸກຍາມນັ້ນແຫຼະ ຄົນນະຊິເຫັນກັນເປັນຜັກ ເປັນເລືອດ ເປັນເນື້ອ ເປັນປາ. ເມື່ອເຫັນກັນຍາມນັ້ນແລ້ວ ຄົນຊິຂ້າກັນ ປະຫັດປະຫານກັນບໍ່ຈົບບໍ່ສິ້ນ, ຕະຫຼອດເລືອດນີ້ໄຫຼນອງກັນເໝືອນກັບແມ່ນ້ຳສາຍໃຫຍ່ ຖ້ວມນອງກັນໄປທົ່ວພື້ນແຜ່ນດິນພຸ້ນ. ຍາມນັ້ນ ຄັນຢາກເຫັນໃຫ້ຢູ່ຮອດເດີ ອອກຕົນຍາດໂຍມ. ມັນຊິແມ່ນຄືຈັ່ງເພິ່ນເວົ້າບໍ່? ຄັນຢາກເຫັນໃຫ້ຢູ່ຮອດ, ແຕ່ຕອນນີ້ເຮົາຢູ່ບໍ່ຮອດ ກໍພາກັນເຈັບແລ້ວ, ເຈັບປວດໂອຍໂອຍເອເອ ອັນເປັນນັ້ນເປັນນີ້ສາລະພັດ. ຂ້ານ້ອຍຂ້າແຕ່ເຈັບແຕ່ໂປດ, ມີຢູ່ບໍ່ແຖວບ້ານເຮົາ? ຂ້າແຕ່ເຈັບແຕ່ປວດ ໂປດຫຼັງໂປດເອວ, ມີແຕ່ເຈັບ ມີແຕ່ແນວ. ເມື່ອຮອດຍາມນັ້ນແລ້ວ ຄົນຂ້າກັນປະຫັດປະຫານກັນນັ້ນ, ຄົນໃດທີ່ຢ້ານຕາຍ ເຂົາກໍພາກັນໄປລີ້ ໜີອອກມາ 7 ມື້ ແລ້ວເຫັນວ່າ ໂອ້ ເຮົາກໍມີຊີວິດຕົວະນີ້ ກໍເລີຍພາກັນຮັກສາສິນ. ນັ້ນແຫຼະ ເວົ້າມາແລ້ວເປັນຕາຢ້ານໃດ໋ ອອກຕົນຍາດໂຍມ. ບາດນີ້ເຮົາມາຢູ່ໃນຍຸກ ກຶ່ງພຸດທັນດອນ ຄ່ອນພຸດທະການ, ເຮົາຖືວ່າໂຊກດີໃດ໋ ທ່ານທັງຫຼາຍ. ເຮົາຍັງທັນຄຳສັ່ງສອນຂອງພະພຸດທະເຈົ້າຢູ່. ເພັດມະນີບໍ່ຮ່ອນເກີດທຸກຈອມຜາ, ຊາດວະດວງມຸກດາບໍ່ຮ່ອນມີທຸກໂຕໃນໝູ່ກຸສະໂລຊ້າງ. ກິດສະໜາຈັນນັ້ນບໍ່ຮ່ອນມີໄປທົ່ວປ່າ. ສາສະໜາຂອງພະພຸດທະເຈົ້າ ໃຜຊິພໍ້ສູ່ອະສົງ. ເຮົາເກີດຕາຍ ເກີດຕາຍເກີດນີ້ ຈັກພົບຈັກຊາດ ເຮົາຊິມາພົບພໍ້ໃນສາສະໜາຂອງພະພຸດທະເຈົ້າ ຍາກ ບໍ່ມີ. ບໍ່ແມ່ນວ່າພະພຸດທະເຈົ້າຊິມາເກີດງ່າຍປານນັ້ນ. ຕ່ຳກວ່າ 100 ປີ ພະພຸດທະເຈົ້າກໍບໍ່ມາເກີດ. ໃນຍຸກທີ່ຕ່ຳກວ່າ 100 ປີ, ໃນຍຸກທີ່ເກີນ 100,000 ປີ ພະພຸດທະເຈົ້າກໍບໍ່ມາເກີດ. ໃນຍຸກທີ່ຕ່ຳກວ່າ 100 ປີ ຄົນຊິຂ້າກັນປະຫັດປະຫານ ບໍ່ພາກັນຕັ້ງໃຈຟັງເທດຟັງທຳ, ເພິ່ນກໍເລີຍບໍ່ລົງມາເກີດ. ໃນຍຸກທີ່ເກີນ 100,000 ປີ ຄົນຊິບໍ່ເຊື່ອເລື່ອງອະນິດຈັງ ທຸກຂັງ ອະນັດຕາ, ແກ່ຈັ່ງໃດ ເຈັບຈັ່ງໃດ ຕາຍຈັ່ງໃດ ເພິ່ນກໍຊິບໍ່ມາເກີດ. ເພາະວ່າສອນໄປຄົນມັນຮູ້ຍາກ. ໃນຊ່ວງ 100,000 ປີຈົນຮອດ 100 ປີນີ້ ເພິ່ນຊິມາເກີດໃນຊ່ວງຍຸກນີ້. ແລ້ວເຮົາຕາຍເກີດຕາຍເກີດນີ້ ບາງຍຸກກໍບໍ່ມີພະພຸດທະເຈົ້າມາເກີດ, ພະພຸດທະເຈົ້າບໍ່ໄດ້ເກີດງ່າຍປານນັ້ນ. ເຂົາເອີ້ນວ່າສູນຍະກັບ, ກັບທີ່ເວັ້ນວ່າງຈາກພະພຸດທະເຈົ້າ ກໍບໍ່ມີ. ບາດນີ້ເຮົາມາເກີດໃນສາສະໜາຂອງເພິ່ນ ໃນຍຸກຂອງກຶ່ງພຸດທັນດອນ ຄ່ອນພຸດທະການ ກໍຖືວ່າໂຊກດີແລ້ວ. ເຖິງແມ້ວ່າເຮົາຊິບໍ່ໄດ້ເຫັນພະພຸດທະເຈົ້າກໍຢ່າ, ແຕ່ເຮົາໄດ້ເຫັນທຳມະຄຳສັ່ງສອນຂອງເພິ່ນ ແລ້ວນຳໄປປະຕິບັດ, ນັ້ນແຫຼະ ກໍເປັນທາງອັນປະເສີດເດເຊກເຊັ່ນດຽວກັນ. ແມ່ນວ່າບໍ່ເຫັນໜ້າອົງເອກພະສັບພັນຍູ, ໄດ້ຍິນແຕ່ສຽງຄຳສອນພຸດທະອົງຊົງສອນຊີ້, ແມ້ບໍ່ເຫັນໜ້າ ເຫັນຜ້າເຫຼືອງຍັງໃຈອຸ່ນ, ສັງໂຄຄຸນສືບສ້າງທາງໄວ້ໃຫ້ຍ່າງຕາມ. ບໍ່ເຫັນໜ້າພະພຸດທະເຈົ້າຈັກຄົນ, ມີໃຜແດ່ເຫັນໜ້າເພິ່ນໃນທີ່ນີ້? ບໍ່ມີ, ມີແຕ່ສັນຍະລັກເປັນໂຕແທນຂອງເພິ່ນຊື່ໆ ຄືພະພຸດທະຮູບ. ບໍ່ມີໃຜເຫັນໜ້າເພິ່ນ, ໄດ້ຍິນແຕ່ສຽງຄຳສອນພຸດທະອົງຊົງສອນຊີ້, ຄຳສັ່ງສອນຂອງເພິ່ນກໍຍັງແຜ່ໄປຢູ່. ຄັນຜູ້ນຳມາປະຕິບັດ, ຄັນນຳມາໃສ່ໃຈ, ຄັນນຳມາປະພຶດ. ແຕ່ວ່າທຳໃດໆກໍໄຮ້ຄ່າ ຄັນບໍ່ທຳ, ຖ້າບໍ່ທຳ. ທຳນີ້ຊິມີຜົນໄດ້ກໍຄືຕໍ່ເມື່ອເຮົາທຳເທົ່ານັ້ນ, ຊິໄຮ້ຄ່າໄປກໍຄືຕໍ່ເມື່ອເຮົາບໍ່ທຳ. ທຳໃດໆກໍໄຮ້ຄ່າ ຖ້າບໍ່ທຳ, ກໍເປັນເຊກເຊັ່ນດັ່ງນັ້ນ. ດັ່ງນັ້ນເຮົາຊິສະຫຼຸບໄດ້ວ່າ ພໍ່ແມ່ຄູບາອາຈານເພິ່ນພາກັນມາປະຕິບັດທຳນີ້ ບໍ່ມີການຈ້າງໝໍຮ້ອງໝໍລຳ, ບໍ່ມີການຄົບງັນ, ນັ້ນແຫຼະຄືການເອົາບຸນເຕັມໆ. ຕອນນີ້ກຳລັງເປັນເຄິ່ງຄຳຮ່ອນຄົນຢູ່. ຮ່ອນຄົນຈັ່ງໃດ? ກໍຮ່ອນຄົນຜູ້ໃດແດ່ຊິມາຟັງທຳ, ຜູ້ໃດແດ່ຊິພາກັນຄຸຍກັນໃນເວລາຟັງທຳ, ກຳລັງຮ່ອນຄົນຢູ່. ຫຼືຜູ້ໃດແດ່ຊິພາກັນຮ້ອງກັນໂວຍວາຍໃນຂະນະທີ່ພະເທດ. ມັນກໍເປັນການທົດລອງ, ມັນກໍເປັນການເປັນເຄິ່ງຄຳນີ້ຮ່ອນຄົນຢູ່. ກໍສະແດງວ່າຜູ້ນັ່ງຟັງຢູ່ນີ້ກໍລ້ວນແຕ່ມີແຕ່ຄົນມີບຸນ, ກໍໃຫ້ຟ້າວເອົາ ແລ້ວກໍໃຫ້ພາກັນຝຶກຈິດຝຶກໃຈເອົາເດີ້ ອອກຕົນຍາດໂຍມ. ດັ່ງທີ່ອາດຕະມາເກີ່ນໄວ້ເບື້ອງຕົ້ນວ່າ ການຮັກສາຈິດນັ້ນກໍເປັນສິ່ງທີ່ສຳຄັນ, ເພາະວ່າຈິດດວງສຸດທ້າຍເຮົາກໍສຳຄັນເຊກເຊັ່ນດຽວກັນ. ໃຫ້ພາກັນເຮັດໄວ້, ໃຫ້ພາກັນທຳໄວ້.